မင်္ဂလာညချမ်းလေးပါခင်ဗျာဒီကနေ့ညတင်ဆက်ပေးမယ့်ဇာတ်လမ်းလေးကတော့စာရေးဆရာဖိုးကျော်ရဲ့ခြေရာပြောက်လူသက်သမားဆိုတဲ့ဇာတ်လမ်းကောင်းလေးတစ်ပုဒ်ကိုပြောပြတင်ဆက်ပေးသွားမှာပဲဖြစ်ပါတယ်ခင်ဗျာနားဆင်ခံစားပေးကြပါဦးခင်ဗျာညာ9နာရီခွဲခန့်မှာတော့အရက်လူကြီးအိမ်မှာမောင်းထုတ်ပါတယ်ရွာစော်ကြီးရဲ့ကြိုတင်စော်ထားဖိတ်ထားခြင်းမရှိဘဲနဲ့မောင်းထုတ်လိုက်တဲ့အတန်ကြောင့်ကျွန်တော်တို့ရဲ့ဗန်ပွေးကုန်းတရွာလုံးလှုပ်လှုပ်ရှားရှားဖြစ်သွားကြပါတယ်သို့ပါတော့လေအကြီးအကျယ်တုံလုံးခြောက်ခြောက်မှုတော့မဖြစ်မိကြပါမောင်းထုတ်တဲ့ရဲ့ဒူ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 နှစ်ချက်စီဆင့်ပြီးတော့ထုတဲ့အတန်မှာအရေးပေါ်လူစုခေါ်ခြင်းသာဖြစ်တာကိုရွာသူရွာသားအလုံးနားထဲကြပါတယ်ကျွန်တော်တို့စီမှာတော့ရွာမောင်းရဲ့ထုတန်းမိတန်းဒီတင်ကြရရှိပါတယ်။ตาရင်းနာရေးရှိတာကြောင့်လူစုဖို့အတွက်ခေါ်ခြင်း၊ရွာစော်ကြီးရဲ့ကြိုတင်စော်ထားတာကြောင့်မောင်းထုခြင်းတို့မှာဒူဒူဒူဟုတစ်ချက်ချင်းလေးလေးမှန်မှန်ဖြစ်ပါတယ်။မြို့မှာမိခင်တန်ချောင်းမှွေတလို့ဒူဒူနဲ့အစမပြတ်အချက်ပေါင်းများစွာအလင်းအမြန်ထုပြီးဆိုရင်တော့ချက်ချင်းအရေးတကြီးအရေးပေါ်လူခေါ်ခြင်းပဲဖြစ်ပါတယ်။ထိုကဲ့သို့အစမပြတ်မောင်းထုခေါ်ပြီးဆိုရင်တော့ဂျွာထဲမှာရှိတဲ့ယောက်ျားတို့သည်ဓာလန်လေးမြတူမီးတနဲ့စသည့်ရရလက်နက်ကိုဆွဲပြီးတော့အရက်လူကြီးရှိတဲ့အိမ်ကိုချက်ချင်းပြေးပြီးတော့လိုက်ကြရပါတယ်အမျိုးသမီးတွေနဲ့ကလေးငယ်များမှာတော့ထိုတို့အရေးတကြီးမောင်းထုတန်ကိုကြားကြခြင်းရုပ်ချင်းမှာပဲမိမိတို့ရဲ့လုံခြုံမှုရှိရာကိုမိမိအသည့်နဲ့မိမိအမြန်ဆုံးရှာဖွေခိုးလုံကြရပါတယ်ထိုတို့အစမပြတ်မောင်းထုခြင်းမှာတမ ्या တကူတဝက်တပုံတကံကြာဝွန်မွေစင်စတဲ့လူသားတို့ကိုအန္တရာယ်ပြုနိုင်တဲ့တစုံတစ်ခုသည်ဂျွာတဲကိုဝင်လာခြင်းဒါမှမဟုတ်ဂျွာအနာကိုချင်းကပ်နေပါပြီဆိုတဲ့အချက်ပေးတင်ကြတာပဲဖြစ်ပါတယ်အခုမောင်းထုတဲ့အတမှာတော့ချက်ချင်းလက်ငယ်အန္တရာယ်ကြောက်အောင်နေပြီဆိုတဲ့တင်ကြတာတော့မဟုတ်ပါအန္တရာယ်ကြောက်အောင်နိုင်သည်ဒါမှမဟုတ်အန္တရာယ်ကြောက်သွားပြီဆိုတဲ့တတိပေးနှုတ်ဆော်ဖို့လူစုချင်းပဲဖြစ်ပါတယ်အဲဒါကြောင့်လေရွာသူရွာသားများသည်အရက်လူကြီးရှိရာအိမ်ရှိကိုခြေလမ်းမှန်မှန်ဖြင့်သာအေးအေးဆေးဆေးရောက်လာကြပါတယ်ကြိုတင်ပြီးတော့စီစဉ်ထားခြင်းမရှိသဖြင့်အရက်လူကြီးအိမ်ရှိမှာလက်ဆွဲအောက်လင်းတက်ပြီးထုံးညီမထားပါရေနံသည်မိအိမ်ဒီသာထုံးထားပါတယ်သို့ပါတော့လေကိစ္စမရှိပါတဘိုးရဲလာစံ73ရက်လာသည်အတော်မြင့်မြင့်တက်နေပြီဖြစ်တာကြောင့်အရက်လူကြီးအိမ်ရှိကိုလာသူများပင်မိကွက်မိတော့လက်နှိတ်ထမီးများပင်ပါမလာကြပါတဘာဝအလင်းရောင်အာကိုးနဲ့သာလူစုလာကြပါတယ်မောင်းထုတ်ပြီးတော့ခေါ်ရတဲ့ထုံတန်းစင်လာအရာအစည်းအဝေးကိုလူဆောင်အောင်လဲမဆောင်ပါဦးစွာရောက်သူကိုဦးစွာပြောပါတယ်ခါတိုင်းမှာတာရေးနာရေးရက်ကိစ္စရွာကိစ္စများကိုပြောတယ်လို့အစီအစဉ်တကြဟန်နဲ့ပန်းနဲ့လည်းမဆိုပါမှင်မောင်းလဲမထုတ်ပါဂျုံရလူဦးစွာရောက်လာသူတိုင်းကိုတယောက်ပြီးတယောက်ပြောနေခြင်းပဲဖြစ်ပါတယ်တို့ဘာတော့လဲရောက်လာသူတွေမှာအဆက်မပြတ်သဖြင့်ခနာချင်းနိုင်ဝတ်အတွင်မှာပဲမောင်သားညံတယောက်တောထဲမှာပျောက်နေခြင်းဆိုတဲ့သတင်းကိုတရွာလုံးသိသွားကြပါတော့တယ်တရွာတကြီးများတွားနေသလားမတ်ကြီးဟာမဟုတ်ကြပါဘူးတော့နေမောဆောင်ကြီးမှာညက်နေတို့စားဖို့ချိန်ခါဖို့တွားခုံမယ်ဆိုပြီးတော့ထွက်သွားတာပါတရွာတကြီးကိုတွားရင်ကျမကိုပြောပြီးတော့တွားနေရပါရွာသားကြီးတယောက်ရဲ့အမေကိုမောင်သားညံရဲ့အမေကပြန်ပြီးတော့ဖြေးနေခြင်းပါခဏတော့အားလုံးကငိုင်းထွေသွားကြပါတယ်ဘယ်တော့ကိုသွားမယ်လို့ပြောသွားလဲဘယ်တော့ကိုသွားမယ်ရေလို့တော့တိတိကျကျပြောမသွားခဲ့ပါဘူးချိန်ခါဘူးသွားပြီးတော့ခုတ်အောင်မယ်ပဲပြောသွားပါတယ်အခါတိုင်းလဲသွားနေကြဆိုတော့ကျမလည်းမမေ့မိပါဘူးတော့ခုတော့လေမိုးကြီးသာချုပ်သွားတယ်ကျမသားလေးပြန်ပြီးတော့ရောက်မလာသေးဘူးဒေါ်ကြီးရဲ့ငိုတန်တဝက်နဲ့အပြောကိုအားလုံးကငေးနေကြပါတယ်ဘယ်တော့ဘယ်တော်ဘက်ကိုထွက်သွားမှမသိတော့လဲခက်သားပဲဗျဘယ်မှာသွားပြီးတော့ရှာကြမလဲမှန်ပါတယ်ဂျွာရဲ့အရဲရှစ်မျက်နှာမှာတောတွေတောင်တွေနဲ့ကြည်ပါမောင်သားညံထွက်သွားတဲ့တောဒီဘယ်တော့ဘယ်တော်မှမသိပါအဘယ်မှာသွားပြီးတော့ရှာကြရမည်နည်း
多巴多嘞，对鸡娃鸡口吻好笨嘞，见卡布现在下午面说嘞，多鸡多那鸡提多，我多等下吧。很远很远，下午多来度面的，广东个秋冬雪，多冬多天么交龙下路嘞，而且他家熟悉吧嘞，小马脱大嘞，而且嘛嘞，你莫少你说着，多那天个么偏来嘛，比到嘞是俺那十九年月毛大年嘛，多转比他六几年好吧。金卡布大不了口油蔓延了，多那天我们偏来目标，小你王家马被洗马吧。阿妈妈罗，金卡布大不了口没路，照顾表大了吧？就他，他照顾的卡马零下不了，我表宝多零马里吧。妈妈的，毛大娘个没毛手马过，两个马吃的，他零马个里收了过，他就阿龙个低价卖的。多人嘛，提高面试率吧，来得的啦。提高呢，面试率得靠外国不独立阿都大不了哈。表姐咋嘛哦？表婆私下个大不了都，他要么没私下不啦？是吧？这个呀，家里旮旯人见到嘞，多人嘛来你家吧。提高个明年代表高嘛的，苏珊来了的阿姐呢，从咱们下回目的过来，我得拿爸爸的。毛大年呢，多人个都大不了不都。今朝阿哥几个特别多表里的，得靠外口表婆身上的把菜那边。阿哥阿哥，现在经常不特别多下的，你问我就不如老不了，你怕累不累？他今朝刚说的，阿面张哥从这的，我怕叫个特别多表皮嘛的。哎，好大包！阿哥老表，你问我就多点问你的，碰上没事吧不多。阿大姐嘞，没有掉个。五八九的十家股好看吗的？而且路几个五八九呢？阿婆几台？而且两米多几个十家十米多标牌的？没多的话来挂。提高的百把股多来数了，下边马背撇撇，多上马背撇撇，没来点路哟。那要讲没时间不了，七下看米多来米多下几路下昂吧。而且路几个十家股多，米都嘛没动变嘛，阿龙嘛多，老谁你家吧的？而且路基地，全都全打的面那个，收收下下的要钱，进来吧的。阿毛他妈土家母阿给看不着，他送的呀没下多阿卡，他妈个吃来吧的。哎，先到嘞先打的阿呗，钱阿嘞没拿到不过。弟着，老老在全拿文件嘛呗，下嘛也没。阿钱阿阿叔阿伯拍起他的阿呆没，过阿叔那个吃钱下家吧。小马罗搬来，奥苏来，婆子苏塔比达写的片，妹妹苏呢？妹妹，毛大娘哥当年下坡的，小小脱多少把的？妈子，看哪里办法？小大姐的大家那个，虽没有你说奥苏的姑娘多，都来来把布塌多的多几个，而且路几个，看哪打他来把的？毛大娘阿妹多几个多，而且路几把个来比多。江当当的三几年吧的，拉帮话的那个，多吉嘛一路吉那个干大把的，都也拄着都可怜了吧？多吉那个干把拉家的片，一路吉个喊打他把的，嘿，可怜的，我家人，路吉这个生意也来的，你家这个，多多我家，可怜了个都阿没个三比六靠他把的，可怜了嘛，三年就阿觉得骗你来着。都罗爷阿哥玩过毛大娘，表大娘给啥个？谁问的啥？西家帮爸爸的。阿些路子个好来大哥边，见他帮不下吧？阿些路子呢都阿多几多，爸妈那边你家把人收的，第六谁对呢？老边老边大爷呢？眼睛你家把的？恁大哥啊，到伢前半嘛，爸妈罗你阿哥呢是干咩先撇步的说？那前些牛人咋写都这个写对了？哪个闽南表彰嘛？多吉马罗为了的闽南这个阿连都巴的，比罗嘛南京比罗，托开都是卡个苏巴的。不都呢嘛？这么大里个，开眼多大嘛？撇不巴拉多，把闽南呢撇的苏拉多，阿古的指标嘛低下了吧？就大嘛先么是巴不多，多多表巴哈，你阿嘞？都闽南里加工嘛没？
Shaitan tawa pin ngô biro pioni de. Doji go a jaluji ga. Tati bilai bade. A jaluji at the bomaro. Tune doji do pioni jade sakago. The chadu rego, machazi jama. A do the pin, mautanyano. Swim yo makinturi. Tu tendalo, mautanyan the sound of coup pilien. Janojana chiduri, tapite atene. A don a leg, leza, chini, chamago. Soja lube, pipade. Era jamalule, sosoga, kalidwigo. Mauto jimbe, pilite. Nima dore down a good lime so. Maro openebe like a bar. Osa bjowing a yejo sudo. Dorting town in a matineno. Hokeba do, hokeba. Dojimaro, togedo, shaitan palomuritin. Ama bandi kanga. Dojima tabjago, shabo dwe. A jaluji uton down no pene. Dorego, light up at it. Satoya ladi. An alpha down there, miyamasi, no show to be pipa eh. Lajang quedore kama. တော်ရဲတောင်းတဲ့ကမိတော့မိရှုတွေကပိုပြီးတော့လင်းလက်လာကြပါတယ်။မောင်သားညံကိုတော့တော်ဆက်တယ်လို့ညီလေးတူလေးသားလေးអော်ပြီးတော့ခေါ်နေကြတဲ့အတန်ပလန်တွေကလည်းတော်တော်ညံနေပါတယ်။ငိုနေပိုင်းကိုနေလာတဲ့အခါမှာတော့ຫນွေဦးရဲ့အကျိုးတော့အုပ်အောင်းကရဲ့လွန်းလွန်းဆွဆွတေးဖွဲ့អော်မီနေတဲ့အတန်ကိုလည်းတော်အနှံ့တောင်းနှံကကြားနေကြပါတယ်။အကျဲလူကြီးကပျောက်နေတဲ့မောင်သားညံကို အော်ဟေ့ရှာနေရင်ကအတွေးလုံးနေမိပါတယ်။တနေ့ရှားရှားမှာမောင်သားညာလေးကိုအသက်ထင်ရှားတွေ့ရပါစေ။အသက်သေးပြီးတော့တွေ့ရနေတယ်။မွေပါကင်ပါဆင်နေဝင်ကုန်ကြားကိုက်လို့သာဖြစ်ပါစေ။လူလူချင်းတက်ပြတ်ထားတာမတွေ့ရပါစေနဲ့။ရွာလူကြီးလုံးတဲ့ငားနဲ့အတွင်းမှာတစ်ချိန်တစ်ခါမှမကြုံဘူးတည်တယ်။လူတန်းမှုကြီးမဖြစ်ပါစေနဲ့။အရက်လူကြီးမှာထိုကဲ့သို့ စိတ်ထဲမှာတွင်းနေမိပါတယ်။အရက်လူကြီးရဲ့အမေအတိုင်းမောင်သားညံကိုလူစုပြီးတော့တောင်းနှင်းကအထက်ထက်ရှာကြပါတယ်။မောင်သားညံရဲ့အမိကိုအတန်ဝင်မတက်អော်ပြီးတော့ခေါ်ကြပါတယ်။ဒီမနာညမနာထမင်းတုပ်ကိုစီရေဘူးကိုစီနဲ့ရှာကြလိမ့်တယ်။ညအခါမှာမီးတုပ်မီးရှူမီးတိုင်ကိုစီနဲ့လည်းရှာကြပါတယ်။ရွာသားတွေတောင်မဟုတ်ပါအရွယ်ကြောက်တဲ့ရွာသူရွာသားတိုင်းတောင်းအနှံ့တောင်းအနှံ့ဖြန့်ချက်ပြီးတော့ရှ
ချံပြီးတော့ပြေးကုန်ကြပါပြီ။မောင်သားညံကိုတော့အစားအနာချေရပင်မတွေ့ကြရသေးပါ။တော်တုံတော်ဂုံတုံကုံရှို့တုံးရှို့တာမကတော်ကြီးမြမဲများပင်ပြဲပြဲဆင်ပါပြီ။စူးစူးတဲ့သူပြားထုတ်ခံရသူခွေးလျားသည်ထိတဲ့သူမွေနဲ့တွေ့တဲ့သူကင်းနဲ့တွေ့သူတမင်တရေခြေငယ်ဆိုင်ဆက်ဖိုးပရက်ကဆပြီးတော့ကြားတွေဝန်နေတဲ့တွေ့သူတွေပင်မနှဲတော့ပါ။မောင်သားညံလူပြောက်ကိုရှာရင်တဲ့ခြေနှကောင်နဲ့ဆက်တကောင်ကိုပင်ရွာသူရွာသားတွေကဝိုင်းဖန်ပြီးတော့တတ်စာလိုက်ကြပါပြီ။မောင်သားညံကိုတော့အခုထိခြေအားခံလို့မမိကြသေးပါ။ဒီလိုနဲ့ပဲနှစ်ရက်နှစ်ညကြာသွားခဲ့ပါတယ်။လူပြောက်ရှာတဲ့ရွာသူရွာသားတွေမှလည်းမောပန်းနေကြပါပြီ။သို့ပါတော့လေအရက်လူကြီးရဲ့အမိန်နဲ့ဆက်လက်ပြီးတော့ရှာဖွေနေကြစေပါ။ကြားကိုက်ပြီးတော့သိလျင်လေကြားစားထားတဲ့အလောင်းတစ်ပိုင်းတစားကိုတွေ့ကြပါလိမ့်မယ်။စင်နေပြီးတော့တည်သွားလျင်လေမောင်သားညံရဲ့အလောင်းကိုမြေမှာဖျားချက်ပြီးတော့မြင်ကြကြပါမယ်။ဝုံကုတ်ဝုံကိုက်ငွေခိုက်ပြီးတော့တည်လျင်လေအလောင်းတော်တွေ့ကြကြမှာပါ။အခုတော့လေမောင်သားညံကိုဘလို့ယူဆရမည်နည်းမြည်သူမှမတွေ့တတ်အောင်ဖြစ်နေကြရပါတယ်။မောင်သားညံပြောက်သွားပြီးတော့သုံးရက်အကြာမှာသူ့အမေတော်ကြီးကနှက်သွားပြီးတော့မိပါတယ်။နှက်ကတော့နှက်ဝက်ထားတယ်လို့အဟောထွက်ပါတယ်။အသက်ရှင်လို့မှရှိပါသီလားလို့မေးကြတဲ့အခါမှာတော့နတ်ကတော်ကအသက်ရှင်နေတယ်။ဘဲညောင်မင်းကြီးအောက်မှာလှိုင်ကောင်းမှနေတယ်။ရုပ်ကစိုးကကြည့်ထားတယ်။နတ်နဲ့ပတ်သက်ပြီးတော့ရှာကြမယ်လို့ဆိုပါတယ်။အရင်တုန်းကလည်းကျွန်တော်တို့စီမှာဤကဲ့သို့ထူးထူးဆန်းဆန်းအဖြစ်အပျက်တွေရှိခဲ့ဘူးပါတယ်။တော်တဲကိုသွားခြင်းနဲ့ယောက်ျားမိန်းမကလေးတငယ်တွေပျောက်ခဲ့ဘူးပါတယ်။တညာနှစ်ညာတရက်နှစ်ရက်အကြာမှာတော့တိတပင်ချင်းဝါတပင်ချင်းမှာအိပ်ပျော်ပြီးတော့မိမျော်လို့တွေ့ရတတ်ပါတယ်။အိပ်ပျော်နေတဲ့သူကိုလှုပ်နှုတ်ပြီးတော့ခေါ်ယူကြပါတယ်။ထိုးသူကိုမေ့ကြည့်တဲ့အခါမှာတော့ကင်းပုံသည်၊စောင်းချမ်းသည်၊တော်စီသည်၊မှန်တောင်းချက်သည်စသည့်စားနေကြအသီးတစ်မျိုးမျိုးကိုခိုးဆွစားမိလို့သွားရင်းလာရင်အိတ်ချင်လာကအိပ်ပျော်ပြီးတော့တတိမိသွားတတ်တယ်လို့ပြန်ပြီးတော့ပြောပြတတ်ပါတယ်။တချို့မှာတော့တော်ကြီးမြမဲတဲ့မှာနေကင်းဆိုလျင်လျှောက်သွား၊ညဆိုလျင်တစ်ပင်ပေါ်တက်ပြီးတော့အိတ်တွေ့ရအသည့်အရက်တွေစားနေ
တညာနှညာတရက်နှစ်ရက်တော်ကြီးထဲမှာမျက်စိလဲပြီးတော့ကြွားပြန်မလျှောက်တတ်ဖဲနဲ့ရောင်းပပေးဖြစ်နေတတ်တယ်လေရှိပါတယ်ထိုးသူတွေကိုရှာဖွေသူတွေကနာမည်ထုတ်ပြီးတော့ခေါ်ကြတဲ့အခါအချို့မှာတော့ကြားရအရက်ကပြန်ထုတ်ပြီးတော့ရှာဖွေသူတွေနဲ့တွေ့ကကြွားကိုပြန်ပြီးတော့လိုက်လာကြပါတယ်အချို့မှာတော့ရှာဖွေသူတွေကလူရောင်ဆောင်ပြီးတော့ခေါ်တဲ့ထင်ကရှာဖွေသူတွေကိုမြင်မှထွက်ပြေးလျာဝိုင်း
သူတို့တွေကိုတတိယအောင်ဝိုင်းဝန်းပြီးတော့ပြုစုကြရပါတယ်။သူတို့တွေတတိယလို့မေ့ကြည့်တဲ့အခါမှာမြည်သည့်တရိတ်ဆန်လို့မပြောတတ်ပါ။သူတို့အပြောကတော့မကောင်းဆိုးဝါးတကောင်ကောင်အနာခဖြတ်ပြီးတော့ပြေးသွားပါတယ်။အဲ့ဒီအကောင်စီမှာအနတ်အသက်ကကြံ့ရက်ပါတယ်။အဲ့ဒီအနတ်ကိုရှူမိတဲ့အခါပထမတော့မှွေးပါတယ်။နောက်မှကြက်သိန်းတွေထပြီးတော့မိုးလာလိမ့်တယ်။နောက်တော့တတိလစ်သွားတယ်လို့ဆိုကြပါတယ်။အမှန်မှာတော့အသီးစားမိလို့အနတ်ရှူမိ၍ဆိုခြင်းမှာအစိမ့်တင်ခြင်းတမျိုးပါပဲအမွှေးလွန်လျင်လဲအစိမ့်တင်ပါတယ်ဒေါ်ထဲတောင်ထဲမှာကြောင်နသားလိုအကောင်မျိုးနဲ့ကတိုးလိုအကောင်မျိုးတွေရှိလျာအနှံ့ရှူမီလိုအစိမ့်တင်မေ့မျောသွားသည်မှာဖြစ်တတ်တဲ့အကြောင်းအကြာပဲဖြစ်ပါတယ်အသီးကတော့ပို့ပြီးတော့ပင်ကြောက်စရာကောင်းပါသေးတယ်စားနေကြအသီးပင်ဖြစ်ပါတော့လဲအခမ်းမတက်လျင်ချက်ချင်းအစိမ့်တင်တတ်ပါတယ်ထူးဆန်းသည်မှာတော့တပင်ထဲသီးတဲ့အသီးများမှာအတူတူပင်ဖြစ်ပါတယ်သို့ပါတော့လဲအစိမ့်တင်တဲ့အလုံးမှာအစိမ့်တင်ထားပါတယ်။အလုံးတိုင်းမှာအစိမ့်မရှိပါ။တည်တည်တလုံးရဲ့အလေအရင်အဖျားစသည်တို့မှာနေရက်အချိန်ကာလရာသီဥတုနေသွားလန်းကာလဒေသပထဝီမြေရဲ့အနေအထားလူရဲ့မူလဘူဒတက္ကံကိုဆွဲပြီးတော့ခွန်အားနဲ့အစိမ့်ကိုဖြစ်စေတယ်လို့စေချမ်းတွေမှာဆိုပါတယ်။အဲဒါကြောင့်မလို့တောထဲတောင်ထဲမှာတွေ့ရတဲ့တည်တည်ဝလံတွေကိုဝါရင်ဟိမွန်နာမုတ်ဆိုးကြီးတွေသည်တွေ့တိုင်းမဆပါအချိန်ကာလနေကြနေတဲ့နေရက်အခါကိုကြည့်ပြီးတော့သာစားတယ်လို့အဆိုရှိကြပါတယ်စားသုံးကြမှာလဲတပင်နဲ့အသည့်ပင်ဖြစ်လင်ကစားနေရောင်ကြရာနတ်ခတ်လန်းတွင်အပြည့်အကျိုးနဲ့အရှိအနောက်တောင်များစသည်ခွဲခြားလို့သာစားကြပါတယ်အချိုးကတော့အနေအမြင့်အကိုင်းအခက်ပင်ရွေးရတယ်လို့ဆိုပါတယ်တော်ထဲတောင်တွေကတည်တည်ဥလန်တွေကိုလက်တွေ့မျက်တွေ့မကြုံဘူးကြတာကြောင့်မသိကြတော့လဲစိုက်ခင်းထဲမှာတပင်ထဲမှာတည်တဲ့တခွားသီးတွေထဲမှာစုံပြုပမာအခါတလုံးတလေပါတတ်ဒီကိုတော့တောင်သူဦးကြီးတိုင်းသိကြပါတယ်အချို့မှာတော့အစိမ့်ရှိတဲ့မွေးတကောင်ကောင်ကြော်ဖြတ်တက်နေသွားလျင်ခါတယ်လို့ဆိုပါတယ်အချို့မှာတော့မွေးသားမဟုတ်မြည်သည့်အစိမ့်ရှိတဲ့တရိတ်ဆန်ကြောကြောခါတယ်လို့ယူဆကြပါတယ်မြည်တော့ပင်ဆိုစေတပင်ထဲမှာတီးတဲ့အသီးများထဲမှာတော့လုံးဝစားလို့မရတော့အောင်ခါတဲ့တခွားသီးများပါတတ်တယ်လို့တော်ရဲတောင်ထဲမှာတွေ့ရတဲ့လူစားကောင်တဲ့အသီးအနှံများတဲ့မှာလည်းအစိမ့်တင်နေတဲ့အသီးတလုံးတလေရှိနေဒီမှာအမှန်ပဲဖြစ်ပါတယ်အသီးတွေသာမဟုတ်ပါလူစားတဲ့တိရွယ်တင်ညောအဖူးအခတ်တွေများသည်လေတခါတခါမှာအဲ့ဒီနီလကောင်အစိမ့်ဖြစ်နေတတ်ပါတယ်ထို့သောအစိမ့်တင်မူးမေ့အိပ်ပျော်နေသူများကိုပြန်ပြီးတော့တွေ့ရသလိုဆင်နှင်းလို့ဝန်ကုတ်လို့ကြားကြိုက်စားထားလို့သင်နေတဲ့အလောင်းတွေကိုလည်းပြန်ပြီးတော့တွေ့ရတတ်ပါတယ်လုံးဝအလောင်းကိုရှာမတွေ့သူတွေလည်းရှိနေပါတယ်။ထိုသူတွေကိုကျွန်တော်တို့အရက်ကနတ်သက်ပြစ်တယ်၊နတ်ခေါ်သွားတယ်လို့အယူရှိကြပါတယ်။သူတို့ပြောတဲ့နတ်မှာမိစ္ဆာနတ်တရေသစီပဲဖြစ်ပါတယ်။အခုကမှတော့ချိန်ခါဘူးခုတ်ဖို့သွားရင်လည်းပျောက်သွားတဲ့မောင်သားညံကိုလည်းနတ်ဝတ်ထားပါတယ်။နတ်ဝတ်ထားသည့်အထင်နဲ့သုံးရက်သုံးညရှာကြပါတယ်။ဘဲတောင်းမှမှဘဲတော်မှမှရှာလို့မတွေ့ပါ။နတ်မေးပေတင်မေးဖူးရမေးကြည့်ကြသည်မှာလည်းအကျဉ်းအကျဉ်းအခါခါရှိနေပါပြီ။နတ်သက်ပြစ်သည်နတ်ခေါ်သွားပြီလို့ဘေးရင်ဆရာနတ်ဆရာတို့ကအဟောထွက်ကြပြန်ပါတယ်။ဒီလိုနဲ့ပဲမောင်သားညံကိုရွာနဲ့အနီးဆုံးတောရီတောင်တွေမှာတောနှင်းပြီးတော့ရှာကြလိမ့်တယ်။လေးငါးချက်သာကြာသွားပါတယ်။မောင်သားညံရဲ့အလောင်းကိုမတွေ့ရပါ။နတ်ကတော့အဟောထွက်တဲ့တစ်ပင်ကြီးကြီးရှိတဲ့တောရီတောင်တွေကိုလည်းရောက်ပြီးကြပါပြီ။တစ်ပင်ကြီးကြီးရှိရာဟူသမျှလည်းနှံ့နေကြပါပြီ။မောင်သားညံကိုတော့လုံးဝရှာလို့မတွေ့ကြသေးပါ။နတ်ကတော့လည်းလက်မှန်ချသွားပါပြီ။အစားကတော့မတည်သေးပါ။ပြန်ပြီးတော့တွေ့ရမယ်။နတ်ဝက်ထားတယ်လို့ပြောပါတယ်။အဲ့ဒီနောက်မှာတော့ရှာလို့မတွေ့တော့ပါ။တည်ပြီးတော့အလောင်းတော်တွေ့ရပါမယ်။ဘယ်အပင်မှာဘယ်တော့ပေတောင်မှာလို့ပြောနေတဲ့နတ်ကတော့ကိုအခုအလောင်းရှာလို့မတွေ့တဲ့ဖြင့်ဆွေမျိုးတွေကစဲစို့ရိုင်မောင်းမတတ်မေးကြတဲ့အခါမှာတော့နတ်ကတော့မှလည်းကြောက်ကြောက်လန့်လန့်နဲ့
तू अगुमा तिदे चाचा तू मेरो जी को मेमी बारे माउदान्यां को छिया ब्याओ अशेलले खो दाले दे अलाउ में थाम ब्येकेलु सुब्यां बारे माउदान्यां को लेंगा छाओ ये लाई बिडो शारा जाओ अलो ब्या कांब्य पिनी जारे ज्वादु ज्वादारी मा नगरो को सही सोचा बारे सागा में कम्या पालो अरिलो मप्योलेलु मजा मजा बारे नगरो ये जगा गोले अजो अजी मशी जारे का တွေးခေါ်တဲ့သူလူကြီးတွေနဲ့ဆွေမျိုးသားချင်းတွေမှာတမျိုးတမီတွေးကြပြန်ပါတယ်။မောင်သားညာနဲ့ရီသားလူဘက်တွေဒါမှမဟုတ်ရန်ခိုင်ဒေါ်သာဖြစ်ဘူးသူတွေဒါမှမဟုတ်မောင်သားညာကိုပေါ်မှာရွှေဆွဲကြိုးတစ်ခုနဲ့သူ့ဘာကြီးဘုံကြီးပေးထားတဲ့စံပါနဝအင်းပါငွေကြေးကြီးတစ်ခုနဲ့ပါသွားရာထိုးပစ္စည်းကိုလိုချင်နေကြတဲ့မတမာသူတွေများလောက်ကျန်တက်ဖြတ်ပြီးတော့အလောင်းဖြောက်လိုက်ကြတာလားလို့တွေးထင
ตัวเองเมื่อสุดเลยได้เมื่อตัวจะบาดเลยตัวบาดเลยอยู่ที่จะตัวดีก็รอเชียงก็ดีคอเดเดนไม่สาดีกูรอเชียงขอบาบีน้าไปมาไม่ดูกูมีเชียงขอตัวเปลี่ยนมีมาตีรู้เชียงจะใช้ใจพี่เนี่ยจะบาดเลยไม่รู้ว่าเป็นรูปยังไงกว่าน้ามาพี่ไม่รู้ทำไมถึงไม่รู้ทำไมไม่รู้เนี่ยบาจีดีจังอยู่จากก้าเจ้าละละเชียงมาเป จันทร์รู้อินทร์ดูกูพี่เด็กก็สบายเลยบาจีนี่ทายาชูมาจังจีจวนเลยจันทร์รู้บางปีก่อนชูมาเชื่อใจเนื้อว่าคือสบายเลยบาจีดีชูมาเด็กก็ชาเลยพี่พี่ยังชูน่ากังวลอู่หน่วยจูนั่นเองค่ะเด็กจังปูแกงก็ว่าสันสาเลยเป็นอะไรสิ่งกูตอนที่เดี๋ยวสิ่งจวนเลยกูเล่เล่ไปรอสูสีก็เวทับไปเลยนั่นไงจ้าก็เป็นอะไรสิ่งยามาเต็มตัวน่าจะเพี้ย พระสิริสีกองยาสีเจียนพี่ยาพระจีสุจังยังทาร์เรสิริกูอภิการจะเสียมีเนี่ยแต่อยู่ปีรอมีอุปยงกูปุยาบาร์เรสีกองยาตาพี่อภิการเอรีลงงานกูอลงกูมาเสวนสานิบาร์เรกูรังอะไรโตเสกันดูเสียพี่เลยยาอภิลาบีรอยังเนี่ยพระสิริสุลีมีอุปยงดีกาเลยจงยงจีจีเฮียวจาบาร์เรตัวบาดอเลยมันเอกาสีลาจูเมลูลูจงพี่สกามาเชิงหาเก็บบาร์เร ตัวบาดเลยแต่ยันเนี่ยจะตัวบาดเลยบาจีสิอภิการเสียตัวบิดอมาจูบเปล่าอาจารย์มาโรเสียบูดังตะเพิดตะลงจีเตะบูปยาเลยเอ็งก็มีโยจีเต็งเปียมาเชื่อเราตะเพิดแต่ยังชาในโลตาเพียบบาดเลยลงเกเรเนี่ยขังก็มีโยจีเต็งเปียนีอาสาตัวบิดอสาเรขามาอาทิตย์ดอสจักก็ส่งเป้ามีฮีบิดอพี่ชาลาบาดเลยอาทิตย์นั้นอบิดอพี่ลาเลยเต็งเปียงกูพันชีบิดอจีจาเรขามาโร แล้วเว็บเลดเช้ามาคว้าดีน่ามาจะทำกุยนาทีอาตาลงว่าไม่ชีรอบเออโยงงงทวนีบาร์เลยสอบเบียพวานเจนี่เลยอาเจียบอาซาดีมาวิซาตุยดานี่เนี่ยอาตานีเลียนีบาร์เลยพากองไกลโรไลดีมาตีบาร์เต็งเบียเฉลามาทอนเนทอนเนพี่นีบาร์เลยเต็งเบียเฉลาอันนาจานี่ตะเพียเสียตัวบิดอมาจูบเบียดาบาเชยนาเลียนเนี่ยมาลาตะเพียอากูบาจีไลลาบิดอเบียเดนสกาโซเจนเบียพี่บาร์เลย อีดีก็บาจีก็เปลี่ยนไปเลยค่ะมาบาจีก็อะไรจีบยาดีสูบีโร่เต็งเบียนชีด่าเร่เมียนซังกูไล่จีบาร์โร่เต้บาก้องไกลโร่ไล่มาไม่ตีบ่าวกูยี่อาอาตาสูรุเนเน่มาไม่เจอไหนผู้เปียเมียนเอ็ดได้ไหมเป็นมาเพียดอะไรกว่าเป็นยามาเพียร์แมนเลโร่ตีดีจะมาตีผู้เปียที่กองยี่จะเจ้าการ์โร่ช่วยมีเอาไปอัตตาโตมาเมียเร่ บาจีก็เต็งเบียนเอ็ดเช่าอนาคตสู้ๆใส่ๆเงียบๆจีนี่บาร์เลยงาเทน่ารอดกูรอชีเรกว่าบาร์เลยเหรอกูยเต็งเบียนกูพาอากงไก่บิดอลุไลเดทเทนเลยเอจีโอมาเลยกว่าอาจารย์เลยเปียบย้อนให้มาเลยงาชัวกูมาเปียนดีบ่าวอาจารย์บอกกูงาไล่บิดอลจีซามะไม่รู้จะมาเมื่อไหร่เสียงมีอาชาไหนมาละดีนี่รอดเปียนไหนน้องเลยกูยะ มาได้เพียงสีทวดเด็กกันเนี่ยมีกูมาเลยเนาะชาบาร์เลยเอ๊ะใช่มากกว่าเมื่อตามยามยามรู้เปล่ากูว่างาจะตาเราส่งเพียบบาร์เลยบาร์เลยกูยิ่งสิ่งนี้เปียบีโร่เต็งเพียงไก่ไม่เอาแบบกูว่าถ้ารู้กูงาอายุไม่ใช่ผู้สูงแล้วไม่เลือดตีอะไรเนี่ยเต็งเพียงเช้าก็ถ้ารู้สาหร่ายเด็กกองเลยฮะงาเทนเนี่ยกองเลยมีเพียงนี่มาลาลูกบ้าบ้ากองนี่เลยเหรอกูยิ่ง
တင်ပြန်ကိုကိုက်လွတ်လိုက်တာဘာကောင်းထင်လဲအဖေကသူ့မြေညိုကြီးကိုကိုက်လွတ်လိုက်တဲ့အကောင်ကိုတိလို့သောဖြင့်အလောတကြီးမေးပါတော့တယ်အာမင်းကလေအတိအကျမသိသေးပါဘူးဆိုငါကြည့်မယ်ကွာအမဲသားသာဈေးကြုံနဲ့မှားလိုက်ပါဘာကြီးပြောတဲ့အတိုင်းဈေးကြုံနဲ့နောက်တနေ့မှအဖေကအမဲသားတစ်ပိတ်သာမှားလိုက်ပါတယ်မောရိစမှာမြို့ကဈေးကပြန်ပြီးတော့ရောက်လာပါတယ်ဈေးကားနဲ့ပါလာတဲ့အမဲသားတို့ကိုအဖေကဘာကြီးကိုပေးပါတယ်။ဘာကြီးကအမဲသားတို့တဲကပြေးတန့်ရကျင်းတဲ့လက်မလောက်ရှိတဲ့အသားတုံးတစ်ခုကိုယူပါတယ်။ကျန်တဲ့အမဲသားတွေကိုတော့ပြန်ပြီးတော့ပေးလိုက်ပါတယ်။ငါတို့တွေညနေစာစားဖို့ချက်ထားလိုက်ကွာ။ဒါမောင်ထွန်းတို့မောင်မြင့်တို့ဘာကြီးနဲ့လိုက်ခဲ့ကြ။မင်းတို့မြင်းညို့ကြီးကိုကိုက်လွတ်လိုက်တဲ့အကောင်ဘာကောင်လဲဆိုတာအထက်တောဘက်ကိုသွားပြီးတော့ဘာကြီးနဲ့ထောက်လန်းကြအောင်ထိုကဲ့သို့ဆိုပါတယ်ကျွန်တော်တို့ညီအကိုနှစ်ယောက်ဒီလေဘာကြီးနဲ့အတူအထက်တော်ဘက်ကိုလိုက်လာကြပါတယ်ဘာကြီးသည်သွားရင်းလာရင်လည်းလမ်းမတွေ့ရတဲ့ဝရုံတစ်ခုမှာဝဘပြားတပြားကိုကောက်ယူလာပါတယ်အဲ့ဒီနောက်မှာလမ်းမမတွေ့ရတဲ့ငပြောပင်တစ်ပင်မှာငပြောချော်လင်းငါပင်ငင်းပြပါတယ်ကျွန်တော်တို့ညီအကိုမှာတော့ဘာကြီးလုပ်ဒီကိုလုံးဝမရိပ်မိကြပါဒေါ်ရဲတောင်ထဲမှာမကောင်းလို့သာငင်းငင်းလေးလိုက်ပါနေကြကြပါတယ်မကြခင်မှာပဲအထက်တော်နာရောက်လာကြပါတော့တယ်ချိုစားနာတခုရောက်တဲ့အခါမှာဘာကြီးသည်စမ်းရည်အိမ်ကိုတည်တည်ချာချာစိုက်ကြည့်နေပါတယ်ကျွန်တော်တို့ကဘာကြီးဘာကိုကြည်မှန်မသိပါတိုးပါတော့လဲတောထဲတောင်ထဲဖြစ်သဖြင့်မမေ့ရကြပါငိုကလေးကပင်ကြောက်ရတာကြောင့်ဘာကြီးလုံးသမျှကိုသာအခဲခတ်ပြီးတော့ကြည့်နေကြရပါတယ်ဘာကြီးသည်နောက်ထပ်စမ်းရည်အိမ်နာတခုမှရက်ပြန်ပါတယ်ဘာကြီးခြေလံရက်တဲ့အခါကျွန်တော်တို့မှလည်းတိုင်ပင်ထားသလိုလိုက်ပြီးတော့ရက်ကြပါတယ်။ဘာကြီးသည်စမ်းရည်တဲကိုကြည့်လိုက်၊မိုးဘော့ကိုမော့ပြီးတော့ကြည့်လိုက်လုံနေပါတယ်။စိတ်တိုင်းမကြကြည်သလိုနောက်တနေရာရွှေ့ပြန်ပါတယ်။အဲ့ဒီနေရာမှာဘာကြီးဆော့ဆော့ကကြည့်ခဲ့တဲ့စမ်းရည်အိမ်ထက်ကြီးတဲ့အိမ်ပဲဖြစ်ပါတယ်။အေးဟုတ်ပြီကွာ။ဘာကြီးကသာထိုကဲသူဆိုတော့လေကျွန်တော်တို့မှာတော့ဘာမှမသိပါ။ဒီတစ်ခါတော့အကူကြီးကမနေနိုင်တော့ပါ။ဘာဟုတ်တာလဲဘာကြီးကဘာဟောမှာလဲကွာမင်းတို့ရဲ့မြင်တိမ်မြန်ခြေတော့ကအသားတွေကိုစားထားလိုက်ကြတဲ့အကောင်တွေပေါ့ကွာဒီမှာကြည့်ငါပြမယ်ခုမှတွေ့လားခိုးတဲ့ကိုင်းမှနားပြီးတော့ရေထဲကိုရေဆင်းတောင်းနေတယ်အကောင်တွေကိုကြည့်လိုက်စမ်းဘာကြီးကလက်ညှိုးညွှန်ပြတဲ့ပြင်ကျွန်တော်တို့ညီအကိုကဘာကြီးညွှန်ပြရာကိုစူးစူးဆက်ဆိုင်လိုက်ပြီးတော့ကြည့်ကြပါတယ်လက်သန်းနီးပါးလောက်ရှိတဲ့မွဲပြရောင်အဆက်အပြောင်းနဲ့ပိုးကောင်တစ်ကောင်လို့မြင်ကြပါတယ်အဲ့ဒီပိုးကောင်ဒီဘာကြီးပြတဲ့တက်ကိုင်းမှာခဏနားပြီးတော့ရေစမ်းမှာဆင်းသွားကအမီးတလုံးလုံးနဲ့ရေတော့နေပါတယ်အဲ့ဒီအကောင်ကိုငဲပြီးတော့ကြည့်နေကြတဲ့အချိန်ဘဲကဘလို့ရောက်လာသည်မသိပါနောက်တစ်ကောင်ကလည်းတက်ကိုင်းပေါ်ကိုလာပြီးတော့နားပြန်ပါတယ်သတိထားပြီးတော့ကြည့်တဲ့အခါမှာသူတို့အနာမှာနောက်ထပ်တစ်ကောင်ရှိနေပြန်ပါတယ်ပထမအကောင်ရေတော့ပြီးတော့ထပြန်သွားပါတယ်ဘာကြီးကအဲ့ဒီအကောင်ကိုခေါင်းမော့ပြီးတော့လိုက်ကြည့်ပါတယ်ဘာကြီးနီးတူကျွန်တော်တို့လည်းလိုက်မော်ပြီးတော့ကြည့်ကြပါတယ်။သို့ပါတော့လည်းတစ်ပင်ပြရွက်အုပ်ထဲမှာပျောက်သွားပါတယ်။အဲ့ဒီအချိန်မှာပဲဘာကြီးကသူ့ကျိုးလာတဲ့အမဲသားတုံးထဲမှာမိချစ်ဆန်အခေါင်းတော်ရှိတဲ့အသားတစားကိုငပြောလျှော်ပင်ငယ်တစ်ဖက်အစမှာခြိလိုက်ပါတယ်။နောက်တစ်ဖက်လျှော်စားမှာတော့လက်မပြားလောက်ရှိတဲ့ဝါဘတ်ပြားလေးကိုခြိပါတယ်။ထို့သောတစ်ဖက်မှာအမဲသားတင်းနဲ့တစ်ဖက်မှာဝါဘတ်ပြားခြိထားတဲ့ရှောင်းငပြောကြီးလင်းငါပင်ကိုဘာကြီးကဆက်တိုက်ပြုတ်လောက်ပါတယ်။ဘာကြီးတယောက်ဘာတွေလုံနေပါလိမ့်လို့ကျွန်တော်တို့မှတွေးလို့မကြကြသေးပါ။ဘာကြီးဒီအမဲသားတင်းနဲ့ဝက်ပပြား၃လေးခုတွဲချီပြီးတော့ပဝန်းကျင်ပင်ညာကိုအခဲခတ်ပြီးတော့ကြည့်ပါတယ်။ဘာကြီးရဲ့မျက်လုံးစူးဆိုင်ကြောက်ကြောက်မှာရေအိုင်နားမှာရှိတဲ့သစ်ပင်ကြီးတစ်ပင်ပါ။ဘာကြီးကမော့ပြီးတော့ကြည့်နေတယ်လို့ကျွန်တော်တို့ကလည်းလိုက်မော့ပြီးတော့ကြည့်လိုက်ကြပါတယ်။ဘာမြင်လဲကွာ။ဘာကြီးကထိုကဲ့သို့မိတဲ့အခါရုတ်တရက်ပြန်ပြီးတော့မဖြေမိကြသေးပါတယောက်မျက်နှာတယောက်ဘာမြင်လဲဆိုတဲ့ပြန်ပြီးတော့ကြည့်နေမိကြပါတယ်ကျွန်တော်တို့ကသစ်ပင်ပေါ်မှာဘာမှထူးထူးခြားခြားမမြင်မိပါဘာကြီးကထပ်ပြီးတော့မေးပြန်ပါတယ်ဟမ်မင်းတို့ဘာမြင်လဲဟမ်ကျွန်တော်တို့ဘာမှထူးထူးခြားမမြင်ပါဘူးဘာကြီးကတည်တည်ခြားခြားကြည်စားမှာကွာမင်းတို့လူငယ်တွေကဘာကြီးတဲ့မျက်စိပို့ပြီးတော့လှင်ကြမှာပါဘာကြီးမှပြောမှုတော့ပြောပါတယ်ကျွန်တော်တို့မှာတော့
amame tudu caca, mami meja ba. Bahama mami balap apa iya? Bayi ayo, bahu mami lule. Ha, dengan lepas video mami mami siri ka kala ni agua, tapi mama tegai ni mami bula. Ah, bayi ale, tapi mama tegai ni rom mina bopya, era sanula. He, eri tegai ni bopya guang ajin ni lah. Pia. Aku juga baju ko, semua kau tu ialah surat tabah pih, pihalai cemba. Luda lu jamaja cira lihat, siapa leh bayi? Aku cuma bahama mampir bane, baju mian aku ngebiro cina tapih, cina aku wen biro pihalai bade. Menurut apa yang pihati tanai jawab mula, tanai mara bayi, dia benga bahmian amalu, dia mian apa ni dama cina ruri tanai jawab. Okay. ก็นายน้องไม่รู้เนี่ยอาจารย์จะจ้ากว่าบาจีก็น่าดูมาตลอดชีวิตเชื่อมีอะไรมีแต่จ้าน้องบาจีพี่อาไม่ได้บาจีถ้ารู้ก็ดีเยี่ยมนะมาบาจีชาร์ดเกมเองที่อเมริกาติดเลยดูโอ้โหกองเลยใกล้ชีวิตเราเปลี่ยนตลอดละมีอะไรไหมโอ้โหก็อเมริกาเว่ยเว่ยชาวตัวเรามาอ่ะงั้นเบี้ยวชนเนี่ยโอ้โหกองเลยกูไม่รู้งั้นรู้มีอะไรมาบุกว่าไม่รู้งั้นรู้มีอะไรมาก็ที่เบสโชว์ชีอเมริกาสมาชีทาร์ดเอง ที่ว่าแบบยาลีเบอันนี้ว่าแบบยาลีเป็นยามาจ้าด่าเลยสุราตัวเดียวช้าๆมันมีอ่ะจีท่าช้าไหมเก๋ตัวเป็นบ่กูตัวจะบิดอ่ะจีนี่จ้าบาจีดีโชว์จูเน่เมื่อตาเด็ดด้วยท่าแกบิดอ่ะตลาดไหมบาจีเอ๋ไม่อันใดไหมจันโอรุนี่กูก้าอ่ะเป็นยี่บ่กูอันเลนตลาดจ้าบาร์เดบาจีเปิดลูกเบอ่ะเมื่อตาเด็ดด้วยกูใกล้ชีบิดอ่ะเปลี่ยนตลาดไหมอ่ะกลางรุ่นเน่ว่าแบบพี่บิวเลี้ยด้วยกูตีท่าบิดอ่ะจีนี่จ้าลีเด จันโอรุอเป็นยี่อพยาบอชาวตัวจ้าลูมาจากเกม้าบาจีเล่ตับบิดอไล่จับบาร์เดบาจีเน่ไม่ใช่มโนมาเบบาจีเบียวเร่ก้าวมีอดีอเมื่อตาเตลีเร่กูชีบิดอปัวกูเปลี่ยนแต่ลาจารีเร่ตัวเร่อเมื่อตาเตกูใกล้ชีบิดอสวยเป็นอาตพิเอตับเฮชอดามาชีทาร์เร่ว่าแบบยาพิบิวกลิมาเร่ตัวเอลังกลีบาลาบาร์เร่อปัวจ้าลูว่าแบบยากูลีได้เด็กก้ามาลีเร่มาเตลีเลเน่ตัวเอลังกลีสวยป่านีบาร์เร่对了，没弄的，对对，恰恰记下家呢。提纲里某宝股交钱，都找罗总的，得赶紧帮忙。都罗真是也把股变下来没？都罗真宝股交钱，某宝股明年拖着比罗变下来没？比罗嘛变先拿比罗，都罗真是也嘛加来没？别的别人嘛大比罗加的来说了，妈咪俺罗记下家，胡妈胡妈对了，某宝股他们罗他大家比，明家来没了。 我把表里边面那把呀，我刚里头罗面也罗，哎，我挂，伊拉为什么不讲那个表面咯？白面也罗呗。提纲里排骨多的熟了，提前罗来。俺如果我把表里的七百来加白哈。对了，我嘛我把表里边加了呗。哎呀，都罗你的你阿哥，都罗的嘛熟了，七阿飘的都不会挂。都罗面几包，变得多了面。哎，阿妈都罗见不西不罗，都罗天阳天面偏老大的。 不老办那点搞你退路，哎，俺如果不要来你那挂，对差不多。把这表给的路呗，爸妈妈罗这边边找欧伯干的，下边罗便宜的欧伯干的嘛，啊，多里个味道难呢，没米阿罗吧？那么别的大事的，我把表给你，轮班的大哥大这边罗，便宜阿哥找到边路，对阿爸的，我把嘛淘米罗带到来看嘛的，哎，你来看嘛呗。 阿哥，三比多，他上面么？托比多，先拿来看嘛嘞。艾里尼来看嘛呗。巴吉个，没打的，我表兄弟，七比来的，娃娃表里的，都罗多呀个，那个没八比多，只拿着个两片泥巴的。为啥比瓜？提纲里先多的啊，我阿边吉拿喏。艾里拿嘛，那我怕阿边吉的，是的嘞。没罗这个，龙眼面是呢，弟弟姐姐记他家瓜。 好吧，阿平吉个，把阿平来对了。先表妹子来拍伊啊！哎，阿里阿平吉那边家的个先大爷，阿里那妈辈都罗也见个西阿妹，好嘛，他讲拉边咪对了，面家的冇了。他讲咪的讲，边的边先拉家的个面的片，只拿着高年表家把的。好比瓜，把伊表妹，没拿这个这个先咪着，阿里这边伊那边拿个大爷。 小小就就要得加班不啦？
Shouta pare paia. Mammy do toa mabo. Call me qua. Dinero le eche machidobo. Madabian kata eh. Pagina menu etigo toasame. Pada long lule paia. Ha. Menu mien tangian chirago, kailo lete a conigo. Toabido tajama boga. Era pagoni le paie. A goga, me la chamba. Gunaga, me da de go, kaijibido, pian doja de a conri le qua. Ha. Eri conica, pagon de lu. Chonoroga, minida, pagia. Pimbiare, tilo zopien. Chonogale tabido, mimi bade. A guru, ma piogon di bauqua. Manapian jaro, tia mabo. Ke, sensing, senja. Pagi tenaro, ticha babi. Tipimboga, senjaro. Chonoro ni akuma, chechema pioa, kamra lu. Pagi go, majimanane. Tipimboga, senha jabade. Shuitong, I ten out of honey be qua. May I mean she'll go, guide your lady accountly. Not only do it, Hajabi. Dangyango, a sahida, dojulu, means a ma pianade, a pico, Pajiga, lambido, jordan, chaya party. A piga legs and a row get open, digeny bone, shabate. Pagon lebia, goya. But uwa, be a gongly liqua. Pia, petu hola. Me on account, we. How did she tone? Maria, you mabber, down jay, jolly massoe. She like what I thought a mosuri dama. A two the dee tare. Tasare, Peru county boqua. De Peru sore county ha. A chap yarilu, pangwee, so be do. Dipping the county ma, on superbium, nita puqua. Duroriga, me jingo, do be do. Ye ambido, nita jarre. Duro jenrigo, a boga gi, eh. Tangbulu, tenare. A boga, a moo me da go, cha down bulu. Papa lola, lotara boga. Rodasa, duro jene, dresa and a conga. Chijo lechone, chami be so ino. The Buddha pian biro he. The yellow chino lano mialu, chadwa de charago. Chachem pian biro, no nainoma. Eri chiroma, a tasu lugaro. Longago, pamalabu, mapido. Ongire, jenny da soe. Lune, juenoa. Dresa lu, a count de dirigum, sotane. Same young jiri gurama. Duroga sapi like jamabe. A go medo miente mianga. A sana chit out a pada, jonja milo, todira boqua. Miensure a conigale. Chino leo a madame miene mola. A chado dresan a conga nasoe. Baru gailu tima mocha pequa. A gulo in a jauton, pila name hodo. Era mi ampadu jingo. Marapian gama, naruri, tobido, pujam eh. The chado piari lu, piai, piatalan, mashabi me. But whom ye uncle, no noon in a little. May no awa sabi, mud happy door. Ah, the lot of my chelsea are gone, but Rudy at that. Massajima woo go ya. Ha, ye umbruda, massajim be me. Dilo and ye jidem, ye umbru genuigo. Joanajanama, but hagan buqua. Oh, de Roma, pupilayade. Oh, in jury nori. Traceanigo. A mere doca, bidoma. A gube jile. May I mean, Tangyango, kailo like him hold ah. The gallo di atina tie. Mino jagani. Now tell jury nori, minuku, kaile ume. Dear gongri, mejin soda. The net anima, talan nalao gila de equa. A googrega, puma pien. Now do, padu tambuha. Tong jilo, pila nine. Rajamru, naro, juma, tongi, bama swing. Peru jingo, twin, chachingo, pupia lape. Bajiga, jodin, a jongin, shinjareka. A pigale, bama, soraka, matanidopa. Era ngaro manapyanga jaye. Ngaro ri mi ang prujen tawabido tau lhaame. Tueno nyarunyen pyo piyame. Nigembaro di kaunri gu pyo lomle wukwa. Lurita paana bido asai ajyampyene a kaunri. Bajiye zaka gu piga nauta bama piyama biore a kamaro. Baji zaka ma ati pyatwa wapi. Manero nga meda tetwe gu kaichi bido. Diyan sentwa jade enayi doji nama shide. A mad matare a pinjine. Same yon pinji and hako, shout a jabade. Peru genago jauye. Mirong aruri, the tea a two tajayame. Turogale, luri rupequa. Turoye a tie ungo, chassi people, dare and the erigo. Jo de bido, cabo doe. A sound gain a chatter at eh. Erajamlo, narugo, the ru gong gain sound eh. A nankalo, maja unlo. Linyagani, twasham eh. Mirogan, anogani.
อาเจ้าเจ้าจีบีโร่ไล่เข้าจับบ้ามันเองก็จะดูกางเลยเส้นตัวเลยเอ็มเป็นจีเน่เส้นพยองเป็นจีจ้าโก้มาบีโร่บาจีเน่จันโอโร่ยี่โก้มาเลี้ยวก็เสียวละจ้าบ้าเดบาจีดีเชิดันลงเลยเสียวเลยเสียตัวเลยน่าสงเลยป้าวงเจียนเป็นยังโก้อาเก็บขับบีโร่จีได้เน่เอ็งไรโร่เรามาตั้งเจียนช่วยช่วยเสียวหนีบ้าเดจันโอโร่มาโร่บาจีเชิดันโก้จีบีโร่น่าก็ไล่จ้าเสียบ้าเด เจ้าไปดูเอาหน้ากูเอาเจ้ามาดูบาจีมาไม่ได้เสียบาร์เดวิธีนั้นมาดูเท่าบิดอท่านชายไปเดปาวงเจียนเป็นยังกูเลยอัตตาเอาบิดอบาจีก้าอาเกะขับบิดอจีนี่ไปเดบาจีมาสู้ๆใส่ใจจีนี่ยังกูจันโอรุเร่ไล่บิดอจีจารีเดบาจีก้าสู้ๆใส่ใจจีนี่ยามาเจ้าไปดูอัศนากาตังโบจีตะคุดาเชื่อบาร์เดเอรีตังโบจีเนจันโอรุอควาอวิมาสกุลังกันเชื่อบาร์เด ตั้งบนหน้าตัวใหญ่มาดอเจียงเป็นจุดเจริญเนี่ยเอ็มเป็นต้องเลี้ยงเป็นสิ่งเดียวทั้งบนตะคุลงกูเป็นช่องบิดอมันมีอะไรบ้างบาจีดีดูเท่าไทยเนี่ยก้ากางกงงบิดอมีเป็นบ่กูเล่าเท่าไรบ้างเลยแล้วหันเชียร์เนี่ยเลยจันโอรุกูสกัดลงหัวเป็นบิดอมาเปียบปูพิจารณาบ้างเลยบิดอมาตู้หน้าเท่าในตะลุมีเป็นกูหน้ากับบิดอหน้าเท่าจับปูพิจารณาบ้างเลยบาจีพิจารณาลุจันโอรุไล่ลงบิดอ น้าทองจ่าลีเดมีเพียงแค่ตรงเฮียบิดอพระองค์เก่าเลยอมีนิตเกตุทศิษย์จานีชาบาร์เดแต่ในมารอมีเพียงมาเป็นเฮียบิดอน้าเรกูเฮียบิดอมีนิราบาบาจีมาไม่ได้เย็บยันฮาบิดอน้าสาวเลี้ยตัวเรกขามารอบาจีนี่ดูจันโอรุมาเลยไม่ได้ทาบิดอบาจีน้ากูก็ตัวจ่าบาร์เดเชื่อเสียงเจ้าเราเล่าสาวลาจ่าบิดอบาจีก็สกัดซาบิดอพิวบาร์เดไม่รู้จะจ่าเรื่องอะไร อารมณ์เย็นเสียต้องบูชาไม่เอาประตูเจียนยิบกว่ามีเพียงกูน่ากับบิดอช่างจีเอ็งประตูกลางเลยอมีนี่เลยต่างกูจ้าเลยเดียร์ประตูเจียนรอเจียนที่ตัวจะบีบกว่าถ้าไม่แม้กูหลงนี่เลยนี่กันมาประตูเจียนน่ากูตัวกันลงมาจับบุกว่าเกินชาดาเลยเต็มเป็นบอกกับกางนี่ก้าอารมณ์กูเจียนมีบิดอเส้นบิดอตัวจ้ามามีเอาประตูกลางเลยตัวเขยายมาตัดทับบุกว่าหน้าบ้านมาเรามาเต็มเพียงเพียงไปเลยลูกสูชีจ้าเลย ดีกว่านี้ก็อาชามาด้วยเองลงว่าเสียมบูดับไปไหมตุรุจีน่ากูลาบิดอกไก่เนาะอธิอจีไทยไข่ตาจ่าเองเกณฑ์สาวเนี่ยกลางนี้ก็เอเยนเซนบิดอกเต้าจ่าไปส่วนเองน้าใบมาเจเนก้ากลางนี้ก็เลยเช่าเชนปีทัวร์ลาบิดอกวันบิดอกไก่วันบิดอกเต้าจ่ามาไปเอาน่าจังบลูเก็บเอาเนี่ยตุรุเย่เว็บเอาทับเอาดีกูชาพุ่ยจีบุมาเลยได้บุกว่าอย่าไปกูจ้าดูตุรุดีเกณฑ์ตีน้องมา เก็บเอาเนี่ยตุรุเย่เว็บเอาทับเอาดีกูแล้วในทางบินเนี่ยช้าไหมเก็บเอาเนี่ยเว็บเอาทับเอาดีกูไปบีมาเจ้ากูพิวอ่ะไหมอารมณ์เล่าที่จีมาเร่ประตูเจนี่กูอารมณ์ชูมาประมาณออกมาข้ามมาไม่ได้บุได้บุกว่ามาทำมาตาส่วนเองต้องบูจีละชาต้องจีละลองเทียนไม่จำมาไปเอร่าจังเลยเมนูเอ็มยันเต็มยันจะรู้เจ้ากูเนี่ยไม่รู้อากาศขันละอะไรพี่มาไปย่าจังเอ็มยันไปบ้าข้อละมาพี่ไม่กว่าอารมณ์จีเนี่ยรอ ที่เราจีมาเร่ประตูองค์กูพิโอลุ่มเลยบุกว่าเก๋อารมณ์รีบยันยามเอ๋ยันนี่ทำไมซาบีมาที่ประตูองค์กูลาบิดอพิโอจาราบ่บาจีมาเบียนแล้วมารอประตูองค์กูพิโอพิยาเอซีเอเซงกูแต่แล้วเราพิโอพิยาลาบาร์เดอารมณ์เรื่ององค์กูเจ้าเจ้าเชื่อมาเบ๋ซีโอเนี่ยมีเบียงเลยเล่าจ้าเบ๋มีอังประตูแรงเอาเนี่ยกูซีโอมีเบียงเลยเนี่ยลีบะลีดัน เป้าที่กันนี่วันเดียวไม่ใช่เองที่กันนี่ก็มีก็ไม่มีด้วยตีเรื่องของงานที่ไม่มีอะไรของงานไม่มีนี่หรอกมาเจ้ารู้ตั้งบ่กูเป้าตัวเนี่ยพิวปีดอเป้าว่าไหมเจ้าเนี่ยก็พิวพิวเป้าเอ็งเป้าสนาเอ็งดีกูชัวร์ไหมสิเนี่ยเจ้าสารุกันรอเอ็งมาทำมาอาจารย์สิเดอเก่าเนี่ยบอกว่าที่บ่รู้แต่มองบ่รู้ว่าเราเก่าหนูเก่าเนี่ยสุดละมีอังประตูชีดออกมามันไม่บุกว่าเมนูอาจารย์ก็มีอังประตูเก่าเลยสาบูจ้าละ เฮ้ยไปจันโอรุรีบยาจีเน่เด็กของยาเก่าเงินดีเว้ยสาบูจ้าบาร์เอ้ยที่นี่จ้ารู้เมนูรีมีอังประตูเก่าเงินดีสาจ้าบีมาบิดอกว่าเด็กของยาลูบยาจีดีแท้เสียเพียงเก่ามาเอกว่าอารมณ์มาคุปยอนี่เนี่ยตีรีจ้าละเลยงงท่าเร่เสียบจีดีทวีทบพี่ไล่เด้บาจีโก้จีบิดอจันโอรุนี่กูมาพี่ไอ้ดูยองไล่ไม่จ้าบาร์เอ้ โอ้ไม่ชอบเกมมาเป็นจันโอรุตาผาตงยองเนี่ยบาจีทงตองรู้มาเลียร์ซีเนี่ยอัตตาโตบะกู
ထလာခဲ့ကြပါတယ်လဲဘောမှာတော့ဆေယောဝါပြောင်းတုံးလေးကိုပေါထုကနှစ်လက်ဓာကနှစ်ချောင်းချင်းတောင်းကြီးကတုံးတော့ကညင်စီနဲ့ပြားဖျောင်းမိတော့မိတောင်းတွေကလင်္ကာကိုငါးတောင်တို့နဲ့တုံးတောင်တို့လက်နှိုက်ထမိကတက်လက်စီပြီးတဲ့နောက်မှာရေဆိုးနေအောင်ဆွတ်ထားတဲ့ခင်းညန်းဆောင်ကတုံးလေးထဲတို့ကိုရှူလာကြပါတယ်မမောင်ခင်မှာပဲအထက်တွန်းထားကိုရှောက်လာကြလိမ့်တယ်မြေအောင်ဘလူတောင်ပူကြီးရှိရနဲ့ နီးနိုင်သမျှနီးစက်အောင်နွားလဲကိုအင်းနိုင်တော်တဲ့လှဲ့ပတ်ပြီးတော့မောင်းလာကြပါတယ်ကျိန်ပိုက်တော်စာမြေအောင်ဘလူတောင်ပူကြီးရှိရနဲ့လက်လန်20ကျော်လောက်အရောက်မှာတော့နွားလဲကိုရှက်လိုက်ပါတယ်အင်းမဲနဲ့မြောက်ချောပင်တွေထူထွက်စွာပေါက်ရောက်နေသဖြင့်နွားလဲကိုရှက်ဆက်ပြီးတော့မောင်းလို့မကြတော့ပါပထမဦးဆုံးမှာနွားနှကောင်ကိုလှဲမဖြုတ်ဘဲနဲ့အင်းပင်တစ်ပင်မှာခြိထားကြပါတယ်နွားလဲနားမှာမီးတဖို့
ပြည်နာမှာတော့မိတော့တွင်နဲ့ရေဆွထားတဲ့ဖြင်းညာဆောင်ပေါတူဒါတွေကိုယူလာပြီးတော့လမ်းလိုက်တံမီတယောက်တစ်လက်စီကိုင်ကအဖေနဲ့ပါကြီးတို့ကရှေ့ကသွားကြပါတယ်မိအောင်ဘသူတောင်ပေါ်နာရောက်တဲ့အခါမှာတော့မိအောင်ဘသူကျင်းနဲ့ခြေထောက်မကြုံမိအောင်တတိနဲ့ချင်းကကြားလိုက်တယ်ပထမဦးဆုံးရေဆွထားတဲ့ဆောင်ညာတွေကိုပါကြီးကခေပေါင်းရှိမယ်လို့ထင်ရတယ်ဖြတ်ထူတောင်ပေါ်ပေါ်မှာကွန်ပြစ်တလို့
ဒီအောင်ပြုတွေကိုက်ဖောက်ပြီးတော့ထွက်လာပြီးတော့လူတွေကိုလိုက်တုံမှာဆိုးရပါတယ်ရေစောဆောင်ချမ်းတုံးလေးတဲ့အုပ်ပြီးတဲ့အခါတောင်ပေါ်ကျင်းမှာဘရူကောင်တွေအဝင်အထက်လှုပ်တဲ့အပေါက်တွေကိုလက်နဲ့တံမီထိုးပြီးတော့ချဖွေးကြပါတယ်အပေါက်ဝမှာပြူတိပြူတိလုံနေကြတယ်ဒီအောင်ပြုကောင်တွေကိုမြင်ရတဲ့အခါထိုအပေါက်မှာပြောင်းကိုဆွတ်ထည့်ပြီးတော့ထအားမှောက်ထည့်ချပါတယ်ကျင်းထဲမှာဆေးမီပြောင်
เว็บเอาท์เอาท์ดีกว่าไปปีรอมีก็ไม่ได้รักกูแค่ยาตาเพียงตัวเนี่ยมาลองไปขันยาเลยมีอ่างปลาดูเกาหลีมาปูปีรอสูญยันตัวเนี่ยอ๋อมีลาจับปลาเลยนายวันนี้บ้ามีเปล่ามีกูไม่ต้องไปเลยข้ามารอกันยังสิมีรอดีกว่าทางผู้ปลาเลยมาทุ่งยี่จ่าเลยมีอ่างเลยมาบ้าจีเนี่ยไปดูกันมีอ่างปลาดูเจ้าว่ากูเกาหลีเนี่ยสับปีรอผิวจับปลาเลยทุ่งยี่มาเจ้าเนี่ยกูดูกันพี่อาตั้งเงยไอ้หนุ่ยเทปูสูดาเลยเช่นเราดีกว่าเล็บออกมา พูดไปด้วยชูจ้าไปเลยบาจีเนี่ยไปดูเป้าสวาไลเดมาพี่อ่างไปดูกางยีเรเนี่ยพี่อาตั้งเงยไอ้หนุ่ยมาเพื่อเพื่อเล่าเป้าละจ้าเลยเสียวมีกูมองไปดูไม่มีอะไรจ้าเลยไปดูกางยีมาดูเบี้ยเบี้ยมาต้องลงไปเลยเลยไปดูจะซีซีเดียอีเนี่ยอ๋อนี่นี่จ้าไปเลยมีสาเกลือพี่อาจีจะสาเกลือเนี่ยช่วงนี้เดียพี่อาตั้งเงยไอ้หนุ่ยกูจะนอนเนี่ยกูก้าเช่นเนี่ยกูก้าไปดูเท่าจ้าเลยเป้าดูได้เช่นนั้นไปดูเป้ามาโน เป้าดูเนี่ยจะส่งตะกูที่ด่านเอาอภิเษกฮักเนี่ยอดันพัฒนาไปเลยเราได้เชื่อยัดทุเรศข้ามาอู้จู่จะส่งเนี่ยกังวลจีไปรู้เจเนมาทับบ่ลับไปเลยจะนอนร่มมาโรฮักเนี่ยพี่ตัวจ้าลีเลยบาจีมาเลยอันอ้อตัวดูเป้าดูอภิเษกตัวไปเลยอภิเษกกังวลกูเนี่ยเทรซันอู้จู่รู้กูเล่นในดามีเนี่ยทุ่งจีลีเลยเวลาช่วยท้องเจเน่จงยาเลยเทรซันจะกังวลกู ยี่อันบุรุษใครสาระเลยจูบเอกว่าเขาเที่ยวกูจูการู้สักจูบเอกยาก้องกงอารอลูก้องกงเนี่ยต้องคัดเส้นเส้นไปตัวดีรับบอกยาจันนโรมีเต็มยันจีตาลูกจีเนกูแท้ๆจงมีกูเล่าส่วนเอชัวไปจันนโรมาย้อนส่วนเนี่ยไปพี่ก้าน่าจะเชื่อเป้าดูเป้ามาโรเอชัวสู้ตะกูเนี่ยพี่ยองเล่ๆเล่ๆเล่ๆเท่านี้เลยเอชาวุฒิตะกูเป้าดูมีสาเกเรมา ชอบไปดูปลาเปียมาเลยฮะเวชเชจินีเปียอากูจีก้าไปดูตั้งเงยเอ็นดูแลเกาหลีก้าเวชเชจิงโอเปียเกาไปดูอะไรปลาดูเลยเฮ้ปลาจีเนี่ยไปดูมาเลยอันอาเต็งตัวจับปลาเลยท่าท่าเที่ยงวันเที่ยงคืนเราเดินเมืองเลยเดียวไปดูจีเนี่ยจงจ้าลุตีเลยเชจิงเปียไม่กว่าเฮ้ยช่วยดูอ่ะสิบบอกอากูยี่ฮะ พ่อจีเน่ไปดูดีไปดูเจงโอพ่อดูเน่จะไปดูเจ้าสุดท้ายพ่อไปดูพี่ดูเน่จะไปเลยยี่สาเกลี่ไปดูเจ้าด้วยเจ้าสาวไอ้หนุ่ยเนี่ยย่าตั้งเงยไอ้หนุ่ยกูจะนอนร้องยี่อากูมาแล้วไปดูพี่ไปจับไปเลยไปแล้วไปดูพี่ไปเลยเดี๋ยวไปดูเชื่อไอ้หนุ่ยกูจะนอนร้องเนี่ยเอาจ้าจ้าอะไรเข้ามาโรจะนอนเนี่ยกูรู้มา
ฮากันเนี่ยพี่ตัวพี่มาเลยมีอังบดูชี้เองเนี่ยกับบิดอปลาลาเลยจีสาเกิดคู่เดียมาโรพี่อังเล่นนี่เลยช่วยช่วยโจตะกงมาอากูดีเท่ๆแบบนี้แล้วก็บิดอมีอังบดูชี้เองนี่กูข้าจะไม่ไล่ปลาเลยพี่อาจีจีสาเกิดวีอาลงกว่าจะตัวปลาเลยช่วยโจเนี่ยจะเสด็จพี่นี่เลยเมื่อโจตะกูกูกันยังสีมีดอกน่าดูกับบิดออากูก็จีไล่ปลาเลยฮะท่า ตอนนี้สวยจบไปพี่อะที่มาจีบเอาอย่างตัวไปอีพงศ์ยิ่งไปถ้าเลยเว้ยเจ้าสัมผัสหน้าว่าเอ็งออกมาสีเดียบกันยังจะมีดาวน่ากูตัวแกจีบีรอถ้าเธอเดินออกไปเดี๋ยวกูจะเอ็งตั้งยองจะน่าดามเขาบ้าจีเนี่ยไปดูมีหน้ามาเลยเจ้าเชียนตัวสูบบ้าจ้าไปเลยจะน่ารู้มาเลยดูแลสับดูองค์พิธาไปดูแต่จีเนี่ยจ้าดาริกูตัวไปดูข้อไปเลยแต่จีเนี่ยจ้าดูจ้าดาริกาเลย เดี๋ยวดูเองเนี่ยมาอยู่เรื่องกังวลเลยเนี่ยตอนนี้สวยจังกูจีบีรอเอ็งอ่อนเนี่ยบาร์เดอ่ะเพื่อนเนี่ยบาจีกาเลยเดี๋ยวดูเจนลาบีรอตัวเนี่ยดีโลจังวะเรื่องจังกูเสียมจ้าจ้าลีเลยอากูมาเป็นตานี่ฮะเดี๋ยวดูดังโบกูเนี่ยมียามาเดี๋ยวดูเจนเอ็กูจ้าบีรอตีส่งตัวจังตบบ่าวตัวจ้าบาร์เลยเนี่ยโอเคบักเนี่ยสายเสียผู้ชายเชียบยาวลูดาดมาสุดเลยสแลงกังลีกาโรที่เนี่ยมาเรียนพิสูจน์ตัวไปเนี่ย สำหรับเรื่องสองนาทีเดียวอารมณ์ก็จะดูได้มาเลยซีซั่นที่สองก็จะน่าท้าอังเป้พิบาร์เลยเนี่ย